ତ ଆଜ୍ଞାଙ୍କର ଆଉ ଗୁଟେ ପ୍ରଶ୍ନ ଅଛେ। ଇଟା କହିକରି ତାପରେ ଏନ୍ତା ପେପର ବନ୍ଦ କର୍ମା, ଆମର ଷ୍ଟୋରି ଯିବା, ହେଲା। ହଁ। ତିନି ପତିକୁ 15 ସତୀ। ହଇ ଗୋ। ସେଥିରେ ନଥିବେ ଦ୍ରୌପଦୀ କୁନ୍ତୀ। କୁନ୍ତୀ। ଦ୍ରୌପଦୀ କୁତି? କୁନ୍ତୀ। ତିନି ସତୀକୁ 15 ପତି। ହଁ, ହଁ। ସେଥିରେ ନଥିବେ ଦ୍ରୌପଦୀ କୁନ୍ତୀ। କୁନ୍ତୀ। ତିନିଟା ସତୀ ହେଇଥିବେ, ଆଉ ତିନିଟା ସତୀର 15ଟା ପତି ହେଇଥିବେ। ହଇ ଗୋ। ପୁଣି ସେଥିରେ କୁନ୍ତୀ ନାଇଥିବେ କି ଦ୍ରୌପଦୀ ମଧ୍ୟ ନାଇଥିବେ ଗୋ। ଏ ମା, ମୁଇଁ ଦୁନିଆ ନେ ଚାରଟା ସତୀ ଦେଖିଛେଁ। ସେଟା ହେଲା କଳାପାନ ସତୀ, ଚୁଡ଼ିଆ ସତୀ, ଠିକରି ସତୀ। ହେ ସତୀ ନାଇଁ କହବାର୍, ଯେ କି ପତିବ୍ରତା ନାରୀ, ବେଲେ ସ୍ୱାମୀ ସେବାରେ ହିଁ ତାର ଦିନ ଯାଉଥିବା, ସେଟାକେ ସତୀ ସ୍ତ୍ରୀ କହେସନ୍। ହଁ। ସତୀ ବୋଲସେ। ହଁ। ବୋଲସେ। ନନିଲା, ସବୁ ବୁଝେଇ କରି କହମା। ହଁ, ହଁ। ହେ ଶୁଣ ଶୁଣ ସୁଜ୍ଞଜନ ହେ, ଦେଇ କରି ମନ। ତ୍ରେତୟା ଯୁଗର କଥା ହେ, କର ହେ ଶ୍ରବଣ। ନନିଲ, ଆଗୋ ବିସର୍ବାଙ୍କ ପୁଅ ଦେଖ, ସେହି ଯେ ରାବଣ। ମନ୍ଦୋଦରୀ ବିବାହ କଲେ ହୋ, ହେ ସଭାର ଜନ। ନନିଲ। ହଁ। ତ ତ୍ରେତୟା ଯୁଗରେ ମନ୍ଦୋଦରୀକେ ଯେତେବେଲେ ରାବଣ ବିବାହ କରିଥିଲେ, ତ ମନ୍ଦୋଦରୀକେ ସତ୍ୟ କରିଥିଲେ ରାବଣ। ହଁ। ମୁଇଁ କେଭେ ବି ତତେ ବିଧବା ନାଇଁ କରିଦିଏ। ନାଇଁ କରେ ମନ୍ଦୋଦରୀ। ବୋଲିକରି ଯେତେବେଲେ ସତ୍ୟ କରିଥିଲେ, ହଁ, ହଁ। ରାବଣ ମରି ସାରିଲା ପରେ ତ ମନ୍ଦୋଦରୀ ବିଧବା ହେବାର କଥା। ହେବାର କଥା। ମନ୍ଦୋଦରୀ ବିଧବା ନାଇଁ ହେଇ। ନାଇଁ ହେଇ ଗୋ। କେନ୍ତା କଲେ? ମନ୍ଦୋଦରୀ, ତୋକେ ମୁଇଁ ପରମିଶ କହୁଛେଁ, କେତେ ବି ତୋକେ ବିଧବା ନାଇଁ କରେ, ତୁଇ ମୁଇଁ କୋର୍ଟ ମ୍ୟାରେଜ ହଉଁ। ନନିଲା, ହଁ। ଯେତେବେଲେ ରାବଣ ସତ୍ୟ କରିଥିଲେ ମନ୍ଦୋଦରୀକେ, ହଏ ଗୋ। ମୁଇଁ କେଭେ ବି ତତେ ବିଧବା ନାଇଁ କରିଦିଏ। ହଁ, ହଁ। ମୁଇଁ ତତେ ଆଜିଠାରୁ ମୁଇଁ ବିବାହ କରୁଛେଁ ବୋଲିକରି ବିବାହ କରିଥିଲେ। ହଁ, ହଁ। ତ ରାବଣ ଯେତେବେଲେ ରାମଚନ୍ଦ୍ର ରାବଣକେ ମାରି ଦେଇଛନ୍, ହଏ ଗୋ। ମନ୍ଦୋଦରୀ ତ ବିଧବା ହେବାର କଥା। କଥା। ତ ସେଇ ସମୟରେ କାଣା ହେଲା? କାଣା ହେଲା? ଆଗୋ ସେହି ସମୟରେ ଜାଣ ସେହି ବିଭୀଷଣ ମନ୍ଦୋଦରୀକୁ ସେହି କରିଲେ ବରଣ। ନନିଲ, ତ ସେଇ ସମୟରେ ରାବଣ ମଲା ପରେ ରାମଚନ୍ଦ୍ର ମନ୍ଦୋଦରୀଙ୍କର ସଙ୍ଗେ ବିଭୀଷଣକେ ବିବାହ କରିଦେଇଥିଲେ। ହଁ, ହଁ। ଯଦି ଦୁଇଟା ସ୍ୱାମୀ କଲେ ତ ବିଟପୀ କଲଙ୍କିନୀ ଅସତୀ ହେବାର କଥା। ହେବାର କଥା। ତ ମନ୍ଦୋଦରୀକେ ବିଭୀଷଣ କେନ୍ତା ପ୍ରକାରେ ବିବାହ କରିଥିଲେ? କେନ୍ତା ପ୍ରକାରେ? ତାଙ୍କର ଇ ଯୋନିରୁ ତଲକେ କାଟି କରି, ହଁ, ଉପର ଶରୀରଟାକେ ବିବାହ କରିଥିଲେ। କଲେ। ତେଣୁ କରି କରି ମନ୍ଦୋଦରୀ ଗୁଟେ ସତୀ ସ୍ତ୍ରୀ। ହଁ, ହଁ। ସତୀ ସ୍ତ୍ରୀ ବୋଲେ ରାବଣଙ୍କର 10ଟା ମୁଣ୍ଡ ଅଛି। ମୁଣ୍ଡ ଅଛି। ବୋଲେ 10ଟା ପତି ହେଲେ, ହେଲେ। ଏବଂ ବିଭୀଷଣଙ୍କର ଗୁଟେ ପତି, 11ଟା ପତି ହେଲେ, ଆର୍ ମନ୍ଦୋଦରୀ ଗୁଟେ ସତୀ ହେଲେ। ହଁ। ଗୋଟେ ସତୀ ହେଇଛେ, 11ଟା ପତି ହେଇଛେ। ହଁ। ବୋଇଲେ ଆର୍ ଚାରଟା ପତି ଦରକାର, ଦୁଇଟା ସତୀ ଦରକାର। ଚାରଟା ପତି ଆର୍ ଦୁଇଟା ସତୀ। ବେଶୀ ସୁପର ମ୍ୟାଚ୍। ଆଗୋ କିଷ୍କିନ୍ଧାର ରାଜା ଦେଖ, ସେ ବାଲି ରାଜନ। ରାଜ୍ୟ ପାଇଁ ବିବାଦରେ ଦୁଇ ଭାଇ ଜାଣ। କିଷ୍କିନ୍ଧାର ରାଜା ହଉଛନ୍ ବାଲି। ହଏ ଗୋ। ବାଲି ଏବଂ ସୁଗ୍ରୀବ ହଉଛନ୍ ଦୁଇ ଭାଇ। ହଁ, ହଁ। ତ ଦିନେ ସୁଗ୍ରୀବଙ୍କର ସ୍ତ୍ରୀଙ୍କର ନାମ ହଉଛେ ରମା ଦେବୀ। ରମା ଦେବୀ। ଏବଂ ମୋର୍ ନାଁ ଯେନ୍ତା ରମାକାନ୍ତ। ସୁଗ୍ରୀବଙ୍କର ସ୍ତ୍ରୀଙ୍କର ନାମ ହଉଛେ ରମା ଦେବୀ। ରମା ଦେବୀ। ଏବଂ ବାଲିବୀରଙ୍କର ସ୍ତ୍ରୀଙ୍କର ନାମ ହଉଛେ ତାରା। ହଁ, ହଁ। ତ ଦିନେ କଳେ ବଳେ ସେମାନେ ଟିକେ ବାହୁବଲି ଥିଲେ। ହଏ ଗୋ। କିଏ? ବାଲିବୀର। ବାଲିବୀର। ଯାହାକେ ଯଦି ଏନ୍ତା ଉଙ୍ଘେଇ କରି ଯଦି ମାରି ଚେପି ଦେବେ, ହଁ, ବୋଲେ ସେ ମରି ଯାଉଥିଲା। ମରି ଯାଉଥିଲା। ରାବଣକେ ଏନ୍ତା ଡେବରି ହାତେ ଧରି କରି ଏନ୍ତା ବିଲେଇ ଦେଇଥିଲେ ନା ବାଲିବୀର, ହଁ। ହେତେ ଶକ୍ତି ଥିଲା। 3 ବଛର ତକ ଏନ୍ତି ଖାକେ ଛେକେ ଦେଇଥିନି ମୁଇଁ ରାବଣ। ହଁ। ରାବଣକେ। ତ ହେତେ ଶକ୍ତି ଥିଲା ବାଲିବୀରଙ୍କର। ହଁ। ବାଲିବୀରକେ ପ୍ରଭୁ ରାମଚନ୍ଦ୍ର ବି ନାଇଁ ମାରି ପାରିଥିତେ। ହଁ। କଲେ ବଳେ କୌଶଲେ ଲିମ୍ବ ଗଛ ତଲେ ଲୁଚି କରି ମାରିଦେଲେ। ସେତେ ବଳ ଥିଲା। ତ ଇ ବଳର ବଳିଆନ ଦେଖେଇ କରି, ହଏ। ସୁଗ୍ରୀବଙ୍କର ସ୍ତ୍ରୀଙ୍କୁ ସେ ପାଟରାଣୀ କରି ରଖିଥିଲେ। ହଁ, ହଁ। ତାଙ୍କର ଭାଇବକେ ନିଜେ ସେମାନେ ରଖିଥିଲେ। ହଏ। କିଏ? ବାଲିବୀର। ବାଲିବୀର। ରମାଦେବୀକେ। ରମାଦେବୀ। ତ 11ଟା ହେଇଛେ। ଗୋଟେ ସତୀ 11 ପତି ହେଇଛେ। ତ ରମାଦେବୀ ଗୋଟେ ପ୍ରକୃତ ସତୀ ସ୍ତ୍ରୀ ଥିଲେ। ହଁ। ତ ରମାଦେବୀ ଗୋଟେ ସତୀ ହେଲେ। ହଏ ଗୋ। ଆଉ ବାଲିବୀର ଗୋଟେ ପତି ଏବଂ ସୁଗ୍ରୀବ ଗୋଟେ ପତି। ପତି ଗୋ। ଦୁଇଟା ସତୀ ହେଲେ। ହଁ। ଆର୍ 11 12, 13ଟା ପତି ହେଲେ। 13ଟା ପତି। ଆର୍ ଗୋଟେ ସତୀ ଦରକାର, ଆର୍ ଦୁଇଟା ପତି, ସୁପର ମ୍ୟାକ୍ସ ପତି ଗୋଟେ ଆର୍ ମାଷ୍ଟର ପତି ଗୋଟେ। ଆଉ ଗୋଟେ କିଏ ସତୀ ଆର୍ ଦୁଇଟା ପତି କିଏ ଥିଲେ ଜାଣିଛ? କିଏ ଗୋ? ଆଗୋ ଏହି ପରି ଜାଣ ଆଜ୍ଞା ପୁରାଣ ବିଧାନ। ମର୍ତ୍ତ୍ୟପୁରେ ତୁଳସୀ ଯେ ସତୀ ହେଲେ କୋଣ। ତ ଦିନେ ଦେବଦେବ ମହାଦେବଙ୍କର ପୁତ୍ର ହଉଛନ୍ ଗଣେଶ। ଗଣେଶ। ଗଣେଶ ବାଲ ବ୍ରହ୍ମଚାରୀ ହେବେ ବୋଲିକରି ତପସ୍ୟା କରିଥିଲେ। ହଁ, ହଁ। ତ ସେ ସମୟରେ ତୁଳସୀ ବିବାହ ନେଇ କରିଥିଲେ। ହଁ। ତ ତୁଳସୀ ବିବାହ କରିବା ପାଇଁ ବର ଖୋଜି ଖୋଜି ବୁଲୁଥିଲେ। ହଁ। ତ ଗଣେଶଙ୍କର ରୂପ ଯୌବନକେ ଦେଖିକରି ତୁଳସୀ ଆସିକରି ପ୍ରେମ ଭିକ୍ଷା ମାଗିଥିଲେ। I miss you. ତ ଗଣେଶ ମନା କଲେ, ହଁ। ତମେ ହଉଛ ମୋର ମା ସଙ୍ଗେ ସମାନ। ସମାନ। ମୁଇଁ ହଉଛନ୍ ବାଲ୍ୟ ଲୋକଟେ। ହଏ ଗୋ। ତମେ ଆସିକରି ମତେ ଯେନ୍ ପିରତି ଦାନ ମାଗିଛ, ହଁ, ହଁ। ଇଟା କାଣା ଭଲ କଥା ତମେ? ନାଇଁ ସେ। ଆସିକରି ମତେ ମୋର ତପସ୍ୟାକେ ତମେ ଭଙ୍ଗ କରିଦେଲ। ହଁ, ହଁ। ଗଣେଶ ଯେତେବେଲେ ମନା କରିଛନ୍ ତୁଳସୀକୁ, ହଏ। ତ ତୁଳସୀ ଦେବୀ ଗଣେଶଙ୍କୁ ଅଭିଶାପ୍ୟ ଦେଲେ। କାଏଁ ବୋଲି ଗୋ? ମତେ ଯେନ୍ ପ୍ରେମ ଭିକ୍ଷା ପାଇଁ ମନା କରିଛ, ହଁ। ମୁଇଁ ତମକୁ ଅଭିଶାପ୍ୟ ଦଉଛେଁ, ତମେ ଦୁଇ ଦୁଇଟା ପତିର ସ୍ୱାମୀ ହେବ। ତୁଳସୀଙ୍କର ଅଭିଶାପ୍ୟ କାରଣରୁ ଗଣେଶଙ୍କର ଦୁଇଟା ପତ୍ନୀ ହେଇଥିଲେ, ହଁ। ରିଦ୍ଧି ଏବଂ ସିଦ୍ଧି। ସିଦ୍ଧି। ତ ଇ କଥାକେ ଶୁଣିକରି ଗଣେଶ ମଧ୍ୟ ତୁଳସୀକୁ ଅଭିଶାପ୍ୟ ଦେଲେ। ହଁ। ତମେ ଗୋଟେ ଦେବୀ କୁଳରେ ଜନ୍ମ ହେଇକରି ଏତେ କଟୁ ବାକ୍ୟ କହିଲ, ହଁ। ମୁଇଁ ବି ତମକୁ ଅଭିଶାପ୍ୟ ଦଉଛେଁ, ତମେ ଦେବୀ କୁଳରେ ଜନ୍ମ ହେଲେ ମଧ୍ୟ ତମେ ଗୋଟେ ଅସୁର କୁଳର ଜାତି ପୁଅକେ ବିହା ହେବ। ତମେ ରାକ୍ଷସକେ ବିହା ହେବ, ଯ। ତ ଗଣେଶଙ୍କର ଅଭିଶାପ୍ୟରେ ଜଳନ୍ଧରକେ ବିବାହ କରିଥିଲେ ତୁଳସୀ। ହଁ, ହଁ। ତ ତୁଳସୀ ଜଳନ୍ଧର ଗୋଟେ ପତି କେ ମାରବା ଲାଗି, ହଁ। ପ୍ରଭୁ ଗୋଳକ ବିହାରୀ ବିଷ୍ଣୁ ତୁଳସୀକେ ରମଣ କରିଥିଲେ। କରିଥିଲେ, ଛଲ କରିଥିଲେ। ଛଲ କରିକି ରମଣ କରିଥିଲେ ବୋଲିକରି ଜଳନ୍ଧର ବଧ ହେଇପାରିଥିଲା। ହଁ। ତ ଜଳନ୍ଧରଙ୍କର ସତୀ, ପତ୍ନୀ। ତୁଳସୀଙ୍କର ସତୀପଣଟା ଭ୍ରଷ୍ଟ ହେଇଥିଲା। ହେଲା। ତ ସେଇ ସମୟରେ ତୁଳସୀ ଗୋଟେ ମହାସତୀ ଥିଲେ। ହଁ। ବିଷ୍ଣୁକେ ଅଭିଶାପ ଦେଇକରି ଭସ୍ମ କରିଦେଇଥିଲେ। ତୁଳସୀ ଚାହିଁଥିଲେ ଭଗବାନ ବଲବାଟା ଦେଶେ ନି ମିଲି। ନେଇ ରହିଥିତେ। ତ ତୁଳସୀଙ୍କୁ ଆଶ୍ରୟ ଦେଲେ ବିଷ୍ଣୁ ଭଗବାନ। ହଁ। ଯେତେବେଲେ କଳିଯୁଗରେ ତମେ ଜନ୍ମ ହେବ ଗୋଟେ ଗଛ ରୂପରେ, ହଁ ଗୋ। ତମର ପାଖେ ପାଖେ ମୁଇଁ ଥିବି। ହଁ। ଜଗନ୍ନାଥ ଧାମରେ ଯଦି ତୁଳସୀ ମାଲ ନେଇ ଚଢ଼ାବେ, ହଁ। ବୋଇଲେ ମୋର ପୂଜାଟା ସଫଳ ନେଇ ହୁଏ। ହଁ। ତମେ ସବୁବେଲେ ମୋର ପାଖେ ପାଖେ ଥିବ, ଆଉ ତମକୁ ସମସ୍ତେ ସତୀ ବୋଲିକରି କହବେ। କହବେ। ତେଣୁ କରି କରି ବୃନ୍ଦାବତୀ ଗୋଟେ ସତୀ ଏବଂ ଜଳନ୍ଧର ଏବଂ ବିଷ୍ଣୁ ଦୁଇଟା ପତି। ପତି। ବୋଇଲେ ତିନିଟା ସତୀକୁ 15ଟା ପତି। ପତି ହେଲେ ଗୋ। ଏହି ପରି ଜାଣ ଆଜ୍ଞା ପୁରାଣ ବିଧାନ। ଭୁଲ ଥିଲେ କ୍ଷମା କର ହେ, ହେ ସଭାର ଜନ। ନାନୀରା। ଆରେ ଇ ଜନମେ କାଣା ଲେଖିଛନ୍, ଆଉ ଥରେ ମୁଇଁ ପଢ଼ସି ତାର୍। ପଢ଼ ତାର୍। ଅଭିଶାପ କେ ସବକେ ଡର, ଉଡ଼ି ଯାଏସି ହସି। ହଁ। ଏନ୍ତା କିଏ ପାଇଥିଲା ଅଭିଶାପ ଯେ ହେଇଥିଲା ବହୁତ ଖୁସି। ହେଇଥିଲା ବହୁତ ଖୁସି। ବେଲେ କିଏ ଗୋ? ଅଭିଶାପ ପାଇକରି କିଏ ଖୁସି ହେଇଥିଲା? ଆମ ମାମୁଁ ବାଗି ଲାଗ୍ସି ମତେ। ନାଇଁ, ମୁଇଁ ନାଇଁ, ମୁଇଁ ତ ହେନ୍ତି ଅଭିଶାପ ଫଭିଶାପ ପାଏନି ନା। ମୁଇଁ ହେଲେ କେବେ ଟଙ୍କା ଗୁଟେ ନାଇଁ ପାଏବା, ମୋର୍ ପଛେ ହଜାର ହଜାର ପଲେଇ ଯାଉଛେ। ହେ ଶୁଣ ହେ ନଣନ୍ଦେ ଶୁଣ। କାହା? ଯାହା ପୁରାଣେ ପ୍ରମାଣ। ହେ, ହେ। ହେ ଶୁଣ ହୋ ନଣନ୍ଦେ ଶୁଣ, ଯାହା ପୁରାଣେ ପ୍ରମାଣ। ତ୍ରେତୟା ଯୁଗରେ ଦଶରଥ ରାଜା ବନେକୁ କଲେ ଗମନ। ଶୁଣ ହେ ନଣନ୍ଦେ ଶୁଣ, ଯାହା ପୁରାଣେ ପ୍ରମାଣ। ଶୁଣ ହେ ନଣନ୍ଦେ ଶୁଣ, ଯାହା ପୁରାଣେ ପ୍ରମାଣ। ଏକ ଦିନକରେ ରାଜା ଦଶରଥ ଶିକାର କରିବା ପାଇଁ, ହଁ, ସେଇ ଘୋର ଅରଣ୍ୟକେ ଯାଇଥିଲେ। ହଏ ଗୋ। ତ ସେଇ ସମୟରେ ଶିକାର କରୁ କରୁ ରାଜା ବହୁତ ବିଳମ୍ବନ ହେଇଥିଲେ। ତ ସେଇ ସମୟରେ ରାଜା ଦଶରଥଙ୍କୁ ଶିକାର ମଧ୍ୟ ନାଇଁ ମିଳିଥାଏ। ହଁ। ତ ରାଜାମାନଙ୍କର ଗୁଟେ ଧର୍ମ ଆଏ ଯେ ଯିଏ ଯଦି ଶିକାର କରିଯିବେ ରାଜା, ଶିକାର ନାଇଁ ମିଲବାର ତ ସେମାନେ ଘରକେ ନାଇଁ ଆସନ୍। ନାଇଁ ଆସନ୍। ତ ସେଇ ସମୟରେ କାଣା ହେଇଥିଲା ଜାଣିଛ? ହେଲା? ଆଗୋ ମାତା ପିତା ସୁଖ ପାଇଁ ଶ୍ରବଣ କୁମାର ସେହି, ମାତା ପିତା ସୁଖ ପାଇଁ ଶ୍ରବଣ କୁମାର ସେହି, ବୁଲିବା ପାଇଁ ଚାରିଧାମ ଗଲେ ଖଣ୍ଡରେ ତାଙ୍କୁ ସେ ବହି। ହେ ଶୁଣ ଶୁଣ ହୋ ନଣନ୍ଦେ, ବୁଝାଇ କହିବି ତତେ। ହେ ଶୁଣ ଶୁଣ ହୋ ନଣନ୍ଦେ, ବୁଝାଇ କହିବି ତତେ। ଦିନେ ତୀର୍ଥ ଯାତ୍ରା କରିବା ପାଇଁ ଶ୍ରବଣ କୁମାର, ତାଙ୍କର ମା ବାପା ସେମାନେ ଅନ୍ଧା ଏବଂ ଅନ୍ଧୁଣୀ ହେଇଯାଇଥିଲେ। ତ ଜନ୍ମରୁ ହିଁ ଅନ୍ଧା ଅନ୍ଧୁଣୀ ହେଇଯାଇଥିଲେ। କାଏଁ ହେଲେ ଯେ ଅନ୍ଧା ଅନ୍ଧୁଣୀ ହେଇଯାଇଥିଲେ? ପୂର୍ବ ଜନ୍ମରେ ଶ୍ରାବଣଙ୍କର ମା ବାପା ତାଙ୍କର ଗୁରୁଙ୍କୁ ଦେଖିକରି ସେମାନେ ଅସ୍ୱୀକାର କରିଥିଲେ। ବୋଲେ ତାଙ୍କର ଗୁରୁ ସେବା, ଗୁରୁ ଯେନ୍ତା ବି ହଉ, ଛୋଟା ହଉ, କଣା ହଉ, ଅନ୍ଧା ହଉ କି ସେ ରୋଗୀ ମଧ୍ୟ ହେଇଥାଉ, ଗୁରୁ ସେବା ଆମେ ଯଦି କର୍ମା ବେଲେ ପୁଣ୍ୟ ଫଳ ମିଲବା। ତ ଶ୍ରାବଣଙ୍କର ମା ବାପା ପୂର୍ବ ଜନ୍ମରେ ତାଙ୍କର ଗୁରୁ ଯେତେବେଳେ ତାଙ୍କର ଘରକେ ଆସିଲେ, ହଁ, ତାଙ୍କର ଗୁରୁକୁ କୁଷ୍ଠ ରୋଗ ହେଇଥିଲା। ତାଙ୍କର ପାଦରେ କଣ୍ଟା ଫୁଟିଥିଲା ବା ଘା ହେଇଥିଲା। ହଁ, ହଁ। ତ ଗୁରୁ ସେବା କେନ୍ତା କରି କରସନ୍? ଯଦି ଗୁରୁ ଯଦି ଘରକେ ଆସିଲେ, ହଁ, ବେଲେ ପାଦକେ ଧୋଇକରି ଘରକେ ନେଇକରି ବସେଇକରି ଯାହା ବି ଗୁରୁ ଶିକ୍ଷା, ଗୁରୁ ଦାନ କରବାର କଥା। ତ ଶ୍ରାବଣଙ୍କର ମା ବାପା ଦେଖିଦେଲେ ତାଙ୍କର ଗୁରୁଙ୍କୁ, ହଁ, ଯେ ତାଙ୍କର ଚରଣରେ ଘା ହେଇଯାଇଥାଏ। ହେଇଯାଇଛି। ତ ଶ୍ରାବଣଙ୍କର ମା ବାପା ଟିକେ ହେଟା କଲେ ଘୃଣା ଭାବିଥିବେ। ଘୃଣା କଲେ। ହଁ, ହଁ। ଗୁରୁଙ୍କର ପାଦରେ ତ ଏତେ ଘା ହେଇଯାଇଛି, ଆମେ କେନ୍ତା କରି ହେଲେ ଆମେ ଗୁରୁଙ୍କର ସେବା କର୍ମା, ଦେଖି ଦେଖି କରି କେନ୍ତା। ତ ସେମାନେ ଘୃଣା କରି କରି ତାଙ୍କର ପାଦକେ ଆଖି ଲିମି କରି ବନ୍ଦ କରି କରି, ହଁ, ହଁ, ସଫା କରୁଥିଲେ। ତ ଗୁରୁ ଜାଣି ପାଇଲେ, ମୁଇଁ ଗୁଟେ ଗୁରୁ ଲୋକ ହେଇକରି ତୁମେ ଆଖି ବନ୍ଦ କରି କରି ମୋର ଗୁରୁ ସେବା କରୁଛ। ହଏ ଗୋ। ମୁଇଁ ତମକୁ ଅଭିଶାପ ଦଉଛେ। ହଁ। ତମେ ଯଦି ପୂର୍ବ ଜନ୍ମରେ ଜନ୍ମ ହେବ, ହଁ, ଠିକ ସେନ୍ତା ତମେ ଅନ୍ଧା ଅନ୍ଧୁଣୀ ହେଇକରି ଜନ୍ମ ହେବ। ହେବ। ତ ଋଷିର ଯେ ଶାପ୍ୟ, ହଁ, ଶାପ୍ୟ ଦେଲାଟା ତ କେବେ ଫେରି ନାଇଁ ଆସେ। ନାଇଁ ଆସେ ଗୋ। ତ କାନ୍ଦି କାନ୍ଦି କରି ଶ୍ରାବଣଙ୍କର ମା ବାପା କହିଲେ, ଆମେ ଯଦି ଜନ୍ମରୁ ଯଦି ଅନ୍ଧା ଅନ୍ଧୁଣୀ ହେଇଯିମୁ ପ୍ରଭୁ, ହଁ, ବୋଇଲେ ଆମକୁ ମୁକ୍ତି ପଥଟା କିଏ ଦେବା? ହଏ ଗୋ। ମୁଇଁ ତମକୁ ଅଭିଶାପ, ମୁଇଁ ତମକୁ ଯେକୌଣସି ପାପର ଗୋଟେ ପ୍ରାୟଶ୍ଚିତ୍ତ ଥାଏ ଗୋ। ଯେକୌଣସି ସମସ୍ୟାର ଗୋଟେ ସମାଧାନ ଥାଏ। ହଁ, ହଁ। ତମର କୂଳରେ ଗୋଟେ ନବଜାତ ଶିଶୁ ଜନ୍ମ ହେବା। ହଏ ଗୋ। ଜ୍ଞାନବନ୍ତ, ହଁ, ବୁଦ୍ଧିବନ୍ତ, ହଁ, ସୌନ୍ଦର୍ଯ୍ୟ, ହଁ, ସବୁ ଗୁଣ ତାର ଥିବା। ହଁ, ହଁ। ସେଇ ପୁଅ ହିଁ ତୁମର ସାହା ହେବା ବୋଲିକରି ହଏ ଗୋ। ତାଙ୍କୁ ଆଶୀର୍ବାଦ ମଧ୍ୟ କରିଥିଲେ। କରିଥିଲେ। ତ ଇ ଜନ୍ମରେ ଯେତେବେଳେ ଜନ୍ମ ହେଇଛନ୍ ଶ୍ରାବଣଙ୍କର ମା ବାପା, ହଁ, ହଁ। ଅନ୍ଧା ଏବଂ ଅନ୍ଧୁଣୀ ହେଇକରି ଜନ୍ମ ହେଲେ। ହେଲେ ଗୋ। ତ ସେଇ ସମୟରେ ଶ୍ରାବଣ କୁମାର ତାଙ୍କର ସବୁବେଳେ ସେବା କରୁଥିଲେ। ତ ତୀର୍ଥ ଭ୍ରମଣ କରିବା ପାଇଁ ଦିନେ ଅରଣ୍ୟକେ ଯାଇଛନ୍। ହଁ, ହଁ। ତ ବୁଲୁ ବୁଲୁ ସେ ଅରଣ୍ୟକେ ଯାଇଛନ୍। ହଁ। ଆଉ ସେ ଅରଣ୍ୟକେ ଦଶରଥ ରାଜା ଶିକାର କରିବା ପାଇଁ ଯାଇଛନ୍। ଯାଇଛନ୍। ତ ବୁଲୁ ବୁଲୁ ଯେତେବେଳେ ଶ୍ରାବଣଙ୍କର ମା ବାପାଙ୍କୁ ଶୋଷ ଲାଗଲା, ହଁ, ହଁ। ତ ଶ୍ରାବଣ କୁମାରକୁ କହିଲେ ଯେ ଆମକୁ ପାଣି ଟିକେ ଆଣିଦିଅ ବୋଇଲେ। ଆରେ ବାବୁ ଶ୍ରବଣ କୁମାର। ହଁ। ମକେ ବହୁତ ଶୋଷ ଲାଗୁଛେ ପୁତା, ମକେ ପାଣି ଟିକେ ଦରକାର। ତ ସେଇ ସମୟରେ କାଣା ହେଲା ଜାଣିଛ? କାଣା ହେଲା ଗୋ? ଆଗୋ ସେହି ସମୟରେ ଜାଣ ଶ୍ରାବଣ କୁମାର ପୁଣ। ସେହି ସମୟରେ ଜାଣ ଶ୍ରାବଣ କୁମାର ପୁଣ। ପାଣିର ନିମନ୍ତେ ଗଲେ ହୋ ନଣନ୍ଦେ ଏକ ସରୋବରେ ଜାଣ। ଆଗୋ ପାଣିର ନିମନ୍ତେ। ସନ୍ତେ ଏକ ସରବରେ ଗଲେ ହୋ ନଣନ୍ଦେ ଶୁଣ। ଏ ଶୁଣ ହୋ ନଣନ୍ଦେ ଶୁଣ, ଯାହା ପୁରାଣେ ପ୍ରମାଣ। ତ ଶ୍ରାବଣ କୁମାର ଗୁଟେ ଯମୁନାକେ, ଗୁଟେ ସରୋବରକେ ପହଞ୍ଚି ଗଲେ। ହଏ ଗୋ। ତାଙ୍କର ମା ବାପାକୁ ପାଣି ଆନବା ପାଇଁ। ହଁ। ତ ଯେତେବେଲେ ତାଙ୍କର ଗୁଟେ ମାଠିଆ ଧରିଥିଲେ, ମାଠିଆରେ ପାଣି ଆନବା ପାଇଁ। ହଁ, ହଁ। ମାଠିଆ ଯଦି ଆମେ ପୋଖରୀ ଭିତରେ ବୁଡ଼ାମା, ହଏ। ବେଲେ ଶବ୍ଦ କେନ୍ତା ହେବା? କେନ୍ତା ହେବା? କୁଲୁ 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 କୁଲୁ। ଡୁବୁ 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 ଶବ୍ଦ ଶୁଣିକରି ଦଶରଥ ରାଜା ଇଆଡ଼େ ଶିକାର କରବା ପାଇଁ ଧନୁଶର ଧରିକରି ବାହାରିଛନ୍। ହଁ, ହଁ। ତ ସେଇ ସମୟରେ ମୁର୍ଗୁଣୀଟା ପାଣି ପିଇ ଆସିଛେ ସରୋବର ପୋଖରୀକେ। ହଏ। ବୋଲିକରି ଯେତେବେଲେ ମାରି ଦେଇଛନ୍ ଶରଟା, ହଁ। ସେ ଶର ଯାଇକରି ଶ୍ରାବଣ କୁମାରଙ୍କର ଛାତିରେ ଗଲିଗଲା। ଲଗିଗଲା ଗୋ। ତ ଦେଖିଦେଲେ ଯେ ଶ୍ରାବଣ କୁମାର ବିକଳରେ କାନ୍ଦୁଛନ୍। ହଁ। ପାଣି ଆଣି ଯାଇଥିଲେ ଆଉ। ହଁ, ହଁ। ତ ସେଇ ସମୟରେ ଦଶରଥ ରାଜା, ଓହ, ଏଡ଼େ ବଡ଼ ଧର୍ମବନ୍ତ ରାଜା, ମୁଇଁ ଏଇଟା ଗୋଟେ ପାପ କାମ କରିଦେଲି। ମୁଇଁ ଅଜାଣତରେ ମାରିଦେଲି, କାହାର ପୁଅ ମୁଇଁ ଟିକେ ତାକୁ ଜାଣିନି। ତ ଯେତେବେଲେ ଯାଇକରି ଶ୍ରାବଣ କୁମାରକେ ପଚରାଉଛନ୍, ହଁ। ତୁମେ କାହାର ପୁଅ? ମୁଇଁ ତ ଅଜାଣରେ ତମକୁ ମାରି ଦେଇଛେଁ, ହଏ ଗୋ। ମତେ କ୍ଷମା କରିଦେବ। ହଁ। ତ ଶ୍ରାବଣ କୁମାର କହିଲେ, କାଣା? ମୋର ବାପା ଏବଂ ମା ଅନ୍ଧା ଏବଂ ଅନ୍ଧୁଣୀ। ହଁ, ହଁ। ସେମାନେ ଜନ୍ମରୁ ଅନ୍ଧା ଅନ୍ଧୁଣୀ। ମୁଇଁ ପାଣି ଆନବାକେ ଆସିଥିଲି ଆଉ ତୁମେ ମତେ ମାରି ଦେଇଛ। ହଏ ଗୋ। ତ ମୁଇଁ ତମକୁ ବିନତି କରି କରି କହୁଛେଁ, ଇନେ ତମର ଭୁଲ ନାଇନ କି ମୋର ବି ଭୁଲ ନାଇନ। ହଁ। ତ ମୋର ମା ବାପା ଶୋଷରେ ମରି ଯାଉଛନ୍। ହଏ। ତମେ ଅତି ଶୀଘ୍ର ସେ ପାଣିକେ ନେଇକରି ମୋର ବାପା ମାକୁ ଟିକେ ବଞ୍ଚାଅ। ହଁ, ହଁ। ତ ଯେନ୍ ସମୟରେ ଶ୍ରାବଣ କୁମାର କଥା ମାନିକରି ଦଶରଥ ରାଜା ଶ୍ରାବଣ କୁମାରଙ୍କର ମା ବାପା ପାସ୍କେ ଯାଇଛନ୍। ହଏ ଗୋ। ତ ପାଣି ଶବ୍ଦକେ ଶୁଣିକରି, ଯେନ୍ତା ଆମେ ଜଙ୍ଗଲ ଭିତରେ ଚାଡ଼ମା ବେଲେ ଝାର ଝୁର ମାଡ଼ି ହେଲେ ଖଡ଼ ଖାଡ଼ ଚୁଡ଼ ଚାଡ଼ ନାଇଁ କରସି? ହଁ, ହଁ। ତ ଇ ଶବ୍ଦ ଶୁଣିକରି ଶ୍ରାବଣଙ୍କର ମା ବାପା ଖୁସି ହେଇଗଲେ ଯେ ଆମର ପୁଅ ପାଣି ଆଣିକରି ଆସଲା। ହଁ, ହଁ। ତ ପଚରାଲେ, କାନ୍ଦି କାନ୍ଦି କରି ଆଘ ପାଣି ପିଏଇ ଦେଲେ ଦଶରଥ ରାଜା। ହଁ। ତାପରେ ଶ୍ରାବଣ କୁମାରଙ୍କର ମା ବାପାକେ କ୍ଷମା ମାଗଲେ। ହଏ ଗୋ। ମୁଇଁ ତ ଅଜାଣତରେ ତମର ପୁଅକେ ମାରି ଦେଇଛେ ମା। ହଁ। ମତେ ଯାହା ଶାସ୍ତି ଦେବାର ଅଛି ଦିଅ। ତ କ୍ରୋଧରେ ଜର ଜର ହେଇଗଲେ ଶ୍ରାବଣଙ୍କର ମା ବାପା। ହଁ, ହଁ। ଏବଂ ଦଶରଥ ରାଜାଙ୍କୁ ଅଭିଶାପ୍ୟ ଦେଲେ। ହଏ ଗୋ। ଆମେ ଯେନ୍ତା ଆଜି ପୁତ୍ର ପାଇଁ କିଲିବିଲି ବେଶୀ କଷ୍ଟରେ ଆମର ଜୀବନଟା ଯାଉଛି, ହଁ, ହଁ। ମରି ଯାଉଛୁ, ତୁଇ ବି ଦିନେ ନା ଦିନେ ତୋର ପୁତ୍ର ପାଇଁ ସେନ୍ତା ତଡ଼ପି ତଡ଼ପି ମରବୁ ରେ ଦଶରଥ ରାଜା। ହଏ ଗୋ। ତୁଇ ଯାଇ ମୋର୍ ପିଲାକେ ମାରନିଆ। ତ ଆଜ୍ଞା କାଣା ଲେଖିଥିଲେ? କାଣା ଲେଖିଥିଲେ? ଅଭିଶାପ୍ୟକେ ସବକେ ଡର। ହଁ। ଅଭିଶାପକେ ସବକେ ଡର। ହଁ, ହଁ। ଉଡ଼ି ଯାଏସି ହସି, କିଏ ପାଇଥିଲା ଅଭିଶାପ ଯେ ହେଇଥିଲା ବହୁତ ଖୁସି। ଶ୍ରାବଣ କୁମାରର ମା ବାପା ଦଶରଥ ରାଜାକେ ଅଭିଶାପ୍ୟ ଦେଲା ପରେ ଦଶରଥ ରାଜା ବହୁତ ଖୁସି ହେଇଯାଇଥିଲେ। ହଁ। କାଏଁ କରି ଜାଣିଛ? କାଏଁ କରି ଗୋ? ତ ରାବଣ ହଉଛି ମହାଜ୍ଞାନୀ। ହଁ, ହଁ। ମହାଜ୍ଞାନୀ ରାବଣ ଦିନେ ଦଶରଥ ରାଜାଙ୍କର ଘରକେ ଯାଇଥିଲେ। ହଏ ଗୋ। ଭିକ୍ଷା ମାଗବା ଲାଗି। ହଁ, ହଁ। ଯୋଗୀ ବେଶ ଧାରଣ କରିକରି। ହଁ। କାଏଁ ଯେ? କାଏଁ ଯେ? ଦଶରଥ ରାଜାର ପୁଅ ଯେନ୍ ଜନ୍ମ ହେବା ବେଲେ ତାର ହସ୍ତରେ ମୋର ମୃତ୍ୟୁ ହେବା। ହଏ ଗୋ। ମୁଲୁ ମାଇଲେ ଜୀବ ସରି, ଦେବତା ସଙ୍ଗେ କିମ୍ପା କଲି। କଲି। ତ ରାବଣ ଭାବଲା ଯେ ଦଶରଥ ରାଜାଙ୍କର ତାର ଦେହରେ ଯେତେ ବ୍ରହ୍ମ ଅଛି, ହଁ। ସବୁ ଛଣେଇ ଆନବି ଛଲ କରି କରି। ହଏ ଗୋ। ଆଉ ରାମଚନ୍ଦ୍ର ଜନ୍ମ ହେବା କେଁ କରି, ମତେ ମାରବା କେଁ କରି। ତ ସତ୍ୟ ଯେତେବେଲେ କରିଦେଇଛନ୍ ଦଶରଥ ରାଜା, ହଁ, ହଁ। ତାଙ୍କର ସବୁ ବ୍ରହ୍ମକେ ରାବଣ ଛଣେଇ ଆଣିଥିଲେ। ଛଣେଇ ଆନଲେ ଗୋ। ତ ତେଣୁ କରି କରି କୈକେୟୀ, ସୁମିତ୍ରା ଏବଂ କୌଶଲ୍ୟାକେ ପୁଅ ଝିଅ ନି ହଉଥି। ହଁ, ହଁ। ଅଭିଶାପ୍ୟ ବି ଲାଗି ଯାଇଛି ଇଆଡ଼େ। ହଏ ଗୋ। ତ ତାଙ୍କର ଦେହରେ ବ୍ରହ୍ମ ନାଇଁ ଥି ବୋଲିକରି ପିଲା ଛୁଆ ନି ହଉଥି। ହଁ, ହଁ। ତ ଶ୍ରାବଣଙ୍କର ମା ବାପା ଯେତେବେଲେ ଅଭିଶାପ୍ୟ ଦେଲେ, ହଏ। ତୁଇ ବି ତୋର ପିଲା ଲାଗି ଏନ୍ତା ଦିନେ ନା ଦିନେ ଗୁଲଗୁଲା ହେଇକରି ମରବୁ। ହଁ, ହଁ। ବୋଇଲେ ଖୁସି ହେଇଗଲେ। କାଏଁ କରି? କାଏଁ କରି? ବୋଇଲେ ଋଷି ଯଦି ମତେ ଅଭିଶାପ୍ୟ ଦେଇଛନ୍ ବୋଇଲେ ତ ମୋର ଘରେ ବି ପିଲା ଛୁଆ ହେବା ଏକା। ହଁ। ବୋଲିକରି ଖୁସି ହେଇଥିଲେ। ଅଭିଶାପ୍ୟକେ ସବକେ ଡର, ଉଡ଼ି ଯାଏସି ହସି, କିଏ ଅଭିଶାପ ପାଇଥିଲା ଯେ ହେଇଥିଲା ବହୁତ ଖୁସି। ବୋଇଲେ ମୋର ଗର୍ଭରେ ଛୁଆ ପିଲା ଜନ୍ମ ହେବା ବୋଲିକରି ଖୁସି ହେଇଯାଇଥିଲେ। ଋଷି ମୁନି ତମକେ ଜୁହାର କରୁଛେ, ମତେ ନି ହଉଥେ ନା, ନି ହେନା ବୋଲତେ ନି। ତମେ ତମେ ଅଭିଶାପ ଦେଲ ଯେ ମୋର୍ ଘରକେ ଏବେ ବୋରା ବୋରା ପିଲା ଛୁଆ ହେବା। ବୋରା ବୋରା ଗୁଟେ। ତ ତେଣୁ ତାପରେ କାଣା ହେଲା? କାଣା ହେଲା? ଆଗୋ ପୁତ୍ରେଷ୍ଟି ଯଜକ ଋଣ, ଜନ୍ମ ହେଲେ ଚାରି ଜଣ। ହଏ ହଏ। ପୁତ୍ରେଷ୍ଟି ଯଜକ ଋଣ, ଜନ୍ମ ହେଲେ ଚାରି ଜଣ। ଭରତ ଶତ୍ରୁଘ୍ନ ରାମ ଯେ ଲକ୍ଷ୍ମଣ, ଚାରି ହେଲେ ସେ ଜନମ। ଶୁଣ ହୋ ନଣନ୍ଦେ ଶୁଣ, ଯାହା ପୁରାଣେ ପ୍ରମାଣ। ଶୁଣ ହୋ ନଣନ୍ଦେ ଶୁଣ, ତ୍ରେତୟା ଯୁଗ ବିଧାନ। ଆଜ୍ଞା, ଦୟା କରି ଏତେ ଗୁଡ଼ା ଚିଠି ନାଇଁ ଦିଅ। ଗୁଟେ ସରଲା ପରେ ଗୁଟେ ଦେବେ ବେଲେ ସିନା ନା, ପାରେକେ ଜାନିଛି ନା ବୋଲିକରି ଗଦେ ଦେବେ ବେଲେ ମୁଇଁ ଏଟା ପରୀକ୍ଷା ଦେଇ ଆସିଛେଁ। ଏ ମା, 2 ଘଣ୍ଟା ଟାଇମ୍ ଅଛେ କୋଶ୍ଚିନ୍ ପେପର। ପେପର ତ ଗୋଟେ ପରେ ଗୋଟେ ଦେବେ କେଁ? ତମେ ସେଟା ଆଗ ଗୁଟେ କଥା ସରିଯାଉ, ତାପରେ ଜାଣିଥିଲେ ତ କହେମି, ମୁଇଁ ସବୁ କଥା ମୁଇଁ ହେଲେ ଜାଣିଥିମି କେଁ? ପୁରା ଜ୍ଞାନ ହଉଛେ 84 କାଠି ବିଦ୍ୟା। ହଁ, ହଁ। ଏ, ତମେ ନାଇଁ ଜାନଲେ, ତମର ନନୀ ତ ଜାନବା। 84 କାଠି ବିଦ୍ୟାରୁ ଦେବଦେବ ମହାଦେବଙ୍କର ପୁତ୍ର ଗଣେଶ ବଲବାର ଲୋକ ଚାରି କାଠି ବିଦ୍ୟା ପାଇଛନ୍। ଆମେ ତ ମଣିଷ ଛାର। ହଁ, ହଁ। ଆଜ୍ଞା ମାନେ ଯେନ୍ ପ୍ରଶ୍ନ ପଚାରସନ୍, ଖରାପ କଥା ନାଇଁ ସେ। କିନ୍ତୁ ଏତେ ଗୁଡ଼ା ଚିଠି ଦେଇଛନ୍ ବୋଲିକରି ମତେ ଆଜି କହବାକେ ପଡୁଛେ। ବୋଇଲେ ତାଙ୍କର ଦାଦି ପୁରୁଷର ନା ସେମାନେ ନାଇଁ ଜାନିଥିବେ, କିନ୍ତୁ ମୁଇଁ ତ ଏଇଟା ପୁରାଣର କଥା, ପୁରାଣ ସବୁ ଜାନିଛେ ବୋଲିକରି ମୁଇଁ ମାନେ ଆଜ୍ଞା। ନାଇଁ ସେ ଗୋ। ତୋର ବୁଆର ନା କେନା କହିଦେ। ମୋର୍ ବାପାର ନାଁ ଉତ୍ତରା କୁମାର ମହାନନ୍ଦ। ତାର ବୁଆର ବୁଆର ନା କହ। ଜୟାନନ୍ଦ ମହାନନ୍ଦ। ତାର ବୁଆର ବୁଆର ନା କହ। ଘନଶ୍ୟାମ ମହାନନ୍ଦ। ତାର ବୁଆର ବୁଆର ନା? ବୁଚୁ ମହାନନ୍ଦ। ତାର ବୁଆର ବୁଆର ନା? ନାଇଁ ଜାନେ। ବଣକୁ ମହାନନ୍ଦ। ତମେ ତମର ଖାନଦାନର ତ ନାଁ ନାଇଁ ଜାନବା ବେଲେ ଇ ପୁରାଣର କଥା ସବୁ ମୁଇଁ ଜାନିଛେ ବୋଲି ମାନେ ଅଛି। ବଣକୁ ମହାନନ୍ଦ, ତାର ବୁଆର ନା ପେଠି ମହାନନ୍ଦ। ପେଠି ମହାନନ୍ଦ।